ນີ້ທ່ານຜູ້ຊົມເຄີຍເຫັນບໍ່? ສະໄໝບ່າວຈ່ອຍປະມານ 7-8 ປີ ຢູ່ເຮືອນລຸງ ເຮືອນລຸງເຮືອນປ້າຢູ່ເມືອງອາດສະພອນ ກະແບບນີ້ແຫຼະ ເວລາຊິນອນແລ້ວງະຄັນໄດອອກ ທ່ານຜູ້ຊົມ ໂດຍເອົາເຊືອກຈອງໄວ້. 40 ປີຫຼັງກ່ອນເນາະ. ໂອ້ ນີ້ອຸແອ່ງຍັງຢູ່ຄົບເລີຍທ່ານຜູ້ຊົມ. ປາດໂທ້ ຄັກເນາະ. ສະບາຍດີທ່ານຜູ້ຊົມ ຍິນດີຕ້ອນຮັບເຂົ້າສູ່ຊ່ອງບ່າວຈ່ອຍພາທ່ຽວພາເລາະເດີທ່ານຜູ້ຊົມ. EP ນີ້ກໍຍັງຢູ່ໃນບ້ານທາດຄືເກົ່າທ່ານຜູ້ຊົມເນາະ ແຕ່ວ່າເປັນບ້ານທາດນອກ ຊົນເຜົ່າກະໂຊ້ທ່ານຜູ້ຊົມເນາະ ເມືອງຍົມມະລາດ ແຂວງຄຳມ່ວນ. ເຂົ້າໄປຕິດຕາມຮັບຊົມວິຖີຊີວິດຄວາມເປັນຢູ່ ແລະກະຊົມໝູ່ບ້ານທີ່ມີຄວາມເປັນດັ້ງເດີມເດີທ່ານຜູ້ຊົມເນາະ. ໂອ້ ເຮືອນຫຼັງນີ້ທ່ານຜູ້ຊົມເນາະ ເປັນເຮືອນເກົ່າແກ່ດັ້ງເດີມເດ້ທ່ານຜູ້ຊົມ. ຄັນເພິ່ນມຸງໄມ້ນີ້ຊິ ໂອ້ ຊິງາມຂະໜາດເນາະ ແຕ່ວ່າເພິ່ນບໍ່ໄດ້ມຸງໄມ້ທ່ານຜູ້ຊົມ ມຸງເປັນສັງກະສີເນາະ. ເສົານີ້ບັກໃຫຍ່ ເອົາຫຼີມຕອກເອົາເດ້ທ່ານຜູ້ຊົມ ເອົາຫຼີມຕອກເອົາ. ອັນນີ້ກໍສະດຸ້ງ. ເຮືອນຊົງລາວ ເຮືອນແຕ່ເກົ່າແຕ່ກີ້ ເຮືອນດັ້ງເດີມ. ນີ້ກໍອີກຫຼັງໜຶ່ງທ່ານຜູ້ຊົມ. ນີ້ກະເຮືອນເພິ່ນກະເນາະ ຍັງດັ້ງເດີມຢູ່ທ່ານຜູ້ຊົມ ບ້ານດັ້ງເດີມ ຍັງມີຝາກະຈາດ ຝາກະແຕະຢູ່ ມີຕົ້ນພ້າວ ມີຕົ້ນຫຍັງ. ໂອ້ ບ້ານບູຮານເນາະ ໝູ່ບ້ານບູຮານທ່ານຜູ້ຊົມ. ເສັ້ນທາງກໍເປັນທາງແດງແຕ່ເກົ່າແຕ່ກີ້ຫັ້ນລະເນາະ. ງົວເຕັມທາງແລ້ວເນາະເຮີ້ຍ ຂີ້ງົວຂີ້ຄວາຍເຕັມທາງ. ໂອ້ ຕົ້ນໝາກພ້າວ ບ້ານອາຍຸຫຼາຍປີ ມີຕົ້ນໝາກພ້າວ. ເປັນເຈົ້າຂອງບໍ່? ໝາຍເຈົ້າຂອງ. ຄືຟານນ້ອຍ ຄືຟານນ້ອຍຫວາ ຄືຟານນ້ອຍເນາະ. ໂອ້ຍ ໄປຫຼົງຢູ່ ນີ້ໂຊນນີ້ ຈຸດນີ້ແຫຼະນີ້ ຈຸດນີ້ແຫຼະ. ທີມງານເຮົາກໍເລາະຊົມເຮືອນຊານບ້ານຊ່ອງເພິ່ນທີ່ເປັນບ້ານດັ້ງເດີມທ່ານຜູ້ຊົມເນາະ ບ້ານເກົ່າແກ່. ໂອ້ ຈົນ ໂຄນມັນ ໂຄນມັນ. ປູກຕົ້ນພ້າວ ຕົ້ນພ້າວສາມຕົ້ນນີ້ ພ້າວບູຮານຈົນວ່າແຫງນຄໍຕິດງ່ອນລົ້ນ. ແມ່ນອີ່ຫຼີເດ້ ເພື່ອຊິໄດ້ເຫັນ ເນາະ ພ້າວບູຮານ. ໜາມສັກເພິ່ນເຮັດສູງແທ້ເນາະເຮີ້ຍ ງົວຫຼາຍເດ້ບ້ານນີ້ເນາະ ຈົນໄດ້ໄຕ່ ຈົນໄດ້ໄຕ່ຄັນໄດຂຶ້ນ ໄຕ່ຄັນໄດຂຶ້ນຫົດ. ໂອ້ ພິລຶກເລີຍ. ນີ້ກໍເຮືອນເກົ່າ ເຮືອນແກ່ ເຮືອນດັ້ງ ເຮືອນເດີມເນາະ ຢາກຄືເຮືອນຄົນຜູ້ໄທເນາະ. ແມ່ນ ຄ້າຍໆ ຄ້າຍໆຢູ່. ແຕ່ກ່ອນເຂົາເຈົ້າກໍມຸງໄມ້ນັ້ນແຫຼະ. ແຕ່ວ່າ ເຈົ້າຫາ ມັນຮົ່ວແລ້ວເພິ່ນກໍປ່ຽນເລີຍ ປ່ຽນເລີຍເນາະ. ມັນກໍຊິລັກສະນະແບບນີ້ແຫຼະ ເຮືອນນີ້ກໍເຫັນຫຼາຍໆຫຼັງເນາະ ຄ້າຍຄືກັນ. ອອກໄປໃຫ້ເພິ່ນກ່ອນ. ພາເລາະຊົມບ້ານເຮືອນ ວິຖີດັ້ງເດີມ ຊົນເຜົ່າກະໂຊ້ເນາະເຮີ້ຍ ຊົນເຜົ່າກະໂຊ້. ດຽວນີ້ຈະປົນຫຼາຍແລ້ວນະ ປົນມັງກອງບໍ່? ບໍ່ ປົນລາວ ປົນຜູ້ໄທ ປົນໄປຫຼາຍນະ. ຄອກໝູ ມີຄອກຢູ່ ຕົ້ນພ້າວ ບໍ່ຍອມຕັດເນາະ ຕົ້ນພ້າວນີ້ເນາະ. ຖ້າບໍ່ຖືກແລວໄຟ. ໂອ້ ໃນນັ້ນເນາະ. ຖືກແລວໄຟເພິ່ນກໍຕັດ. ນີ້ໄປຊອຍນີ້ ໄປຊອຍນີ້. ປ້າ ໝາກລຳໄຍຕົວນີ້ກໍໄດ້ ດົກແທ້. ຄັກແນວນີ້. ໂອ້ ທາງນີ້ເປັນຕົ້ນພ້າວຫຼາຍແຮງ. ກະປາງລະເບີດອັນນີ້ເນາະ. ແມ່ນລະ ກະປາງລະເບີດກໍນຳມາປູກ. ຄ້າຍຄືກັນກັບຢູ່ແຖວເຊໂປນຫັ້ນລະເນາະ ແຕ່ວ່າມັນຊິບໍ່ຫຼາຍສ່ຳເຊໂປນ. ແຖວນີ້ ເຊໂປນແຖວບ້ານເຂດບ້ານດົງ ບ້ານຮົບເກົ່າເດ້. ບ້ານຮົບລຳເຊິນ ເສັ້ນທາງໂຮຈິມິນ. ໂອ້ ເຮືອນຫຼັງນີ້ ເບິ່ງບານປະຕູ ບານປະຕູ ສັບລາຍຄລາສສິກຂະໜາດ. ບ້ານດັ້ງເດີມ. ດັ້ງເດີມມັນນີ້ລະ. ໂອ້ ເບິ່ງຈອງກ່ອນຜູ້ແປພຸ້ນ. ພຸ້ນ. ໂອ້ ມີຮອດນົກ ນົກກາປີກກາ. ໝູ່ບ້ານດັ້ງເດີມເກົ່າແກ່ເລີຍເດ້ເນາະ. ໂອ້ ຕັ້ງແຕ່ສະໄໝໃດເດ້ນີ້ເນາະ. ໂອ້ ຄັກໆໆ ບ້ານນີ້. ເບິ່ງ ເຮົາຊິຖອຍເບິ່ງອີກ ທ່ານຜູ້ຊົມ ວ່າຊິຖ່າຍຮູບເກັບໄວ້ ຫາເບິ່ງບໍ່ໄດ້ແລ້ວ ຈັກໜ້ອຍເພິ່ນມ້າງເພິ່ນນັ້ນເດ້. ໂອ້ ເກັບໄວ້ໃຫ້ລູກໃຫ້ຫຼານເບິ່ງ. ບໍ່ໄດ້ເຫັນແທ້. ນີ້ທ່ານຜູ້ຊົມເຄີຍເຫັນບໍ່? ສະໄໝບ່າວຈ່ອຍປະມານ 7-8 ປີ ຢູ່ເຮືອນລຸງ ເຮືອນລຸງເຮືອນປ້າຢູ່ເມືອງອາດສະພອນ ກໍແບບນີ້ແຫຼະ. ເວລາຊິນອນແລ້ວງະຄັນໄດອອກ ທ່ານຜູ້ຊົມ ໂດຍເອົາເຊືອກຈ່ອງໄວ້. ເອົາເຊືອກຈ່ອງໄວ້ເນາະ ຫຼືວ່າໄປຫຼິ້ນ ເພິ່ນຈ່ອງໄວ້ແບບນີ້ແຫຼະ ມາເຮົາກໍເອົາເຂົ້າ. ນີ້ບັນໄດສະໄໝແຕ່ກ່ອນ ເຈາະເອົາແບບນີ້ເອົາ ທ່ານຜູ້ຊົມ. ບົ່ງບອກເຖິງດັ້ງເດີມ ກະ 50-60 ປີທີ່ແລ້ວເນາະ. ສຳລັບບ່າວຈ່ອຍແມ່ນ 30-40 ປີຫຼັງກ່ອນເນາະ. ໂອ້ ນີ້ອຸແອ່ງຍັງຢູ່ຄົບເລີຍທ່ານຜູ້ຊົມ. ປາດໂທ້ ຄັກເນາະ. ອາກາດມັນຍ້ອນແສງທ່ານຜູ້ຊົມ ມັນເລີຍບໍ່ງາມເນາະ. ໂອ້ ອຸແອ່ງຍັງຢູ່ຄົບເລີຍ. ປາດໂທ້ ໂອ້ ຕົ້ນພ້າວ ປາດໂທ້ ຢູ່ຈຸ້ມກັນເລີຍຕົ້ນພ້າວນີ້ເນາະ. ປາດໂທ້ ເທິງຫົວບ່າວຈ່ອຍ. ໂອ້ຍ ຢາກກິນໝາກພ້າວເດ້. ໂອ້ ໝ່ອງນີ້ຕົ້ນພ້າວງາມເນາະ. ຕົ້ນພ້າວງາມ ງາມ ງາມ ເຕັມເລີຍ. ດຽວຈະປິ່ນຫຼັງ ຫັນຫຼັງໃຫ້ທ່ານຜູ້ຊົມ. ເຫັນແລ້ວບໍ່? ໂອ້ໂຫ ປາດໂທ້. ລຶກເນາະ ຕົ້ນພ້າວນີ້ເນາະ. ເສັ້ນທາງເພິ່ນກໍຍັງເປັນເສັ້ນທາງບູຮານແຫຼະທ່ານຜູ້ຊົມ. ສະເພາະເສັ້ນທາງອັນບ້ານນີ້ກະ ເສັ້ນທາງຊອກຊອຍບ້ານເພິ່ນທ່ານຜູ້ຊົມ. ໂອ້ ກະ ໂອ້ ເຮືອນຫຼັງນີ້ກະດັ້ງເດີມແທ້ເນາະ. ເປັນເຮືອນດັ້ງເດີມ ເຮືອນເກົ່າແກ່ໄດ໋ນີ້ກະທ່ານຜູ້ຊົມ. ອີກຫຼັງໜຶ່ງ ຄົນຍັງຢູ່ເດ້ທ່ານຜູ້ຊົມ ຍັງໃຊ້ຊີວິດຢູ່ເນາະ. ໄປ ພາທ່ານຜູ້ຊົມເລາະ ມື້ນີ້ເລາະທ່ຽວເລາະຊົມໝູ່ບ້ານເພິ່ນເນາະ. ເປັນໝູ່ບ້ານເກົ່າແກ່ຊົນເຜົ່າກະໂຊ ເມືອງຍົມມະລາດ ແຂວງຄຳມ່ວນ. ແມ່ນເພິ່ນຂາຍເຄື່ອງບໍ່? ຂາຍເຄື່ອງບໍ່ພໍ່ເຖົ້າ? ໂອ້ໂຫ ຂາຍກັນແບບນີ້ ຂາຍກັນແບບນີ້ ງົວຫຼາຍເດ້ເນາະ ງົວຫຼາຍ ງົວຫຼາຍ. ນີ້ຂາຍຫອຍມານີ້ເລີຍ ເພິ່ນກໍມີນ້ຳຕົງນ້ຳຕານ ນ້ຳຕານກໍເຮັດເປັນຖົງເລີຍທ່ານຜູ້ຊົມ. ນ້ຳຕານພໍໄດ້ຂາຍເນາະ ພໍ່ເຖົ້າເນາະ. ຄືບໍ່ເຮັດເປັນຮ້ານເລີຍນີ້ ກໍ່ກອງທີລາງນີ້? ໂອ້ ຍັງບໍ່ມີເວລາເຮັດ. ອໍ ເຮັດຊື້ບລັອກມາຢູ່ເນາະ. ບໍ່ແມ່ນມີແຜນຢາກກໍ່ຮ້ານບໍ່? ເອີ ແຕ່ກ່ອນນີ້ຫາຍັງບໍ່ມີເວລາເຮັດ. ໂດຍ ໂດຍ ໂດຍ. ໂອ້ ເຮັດກໍ່ຮ້ານຄັກຫ້ອງໜຶ່ງເນາະ. ແມ່ນໆ ອັນນີ້ເພິ່ນເຮັດຂາຍໄວ້ນີ້ກ່ອນ ທ່ານຜູ້ຊົມ ຊົ່ວຄາວໄວ້ກ່ອນ. ນີ້ນະ ເຮົາເຫັນຖົງນ້ຳຕານນີ້ ຍັງມີແພັກຂາຍແບບນີ້ຢູ່. ຖົງລະພັນບໍ່ນ້ຳຕານນີ້? ເອີ ບໍ່ມີຂາຍເລີຍດຽວນີ້ ບໍ່ມີໃຜເຮັດຂາຍເລີຍດຽວນີ້. ເພິ່ນຍັງຫາຍແປ້ງນົວ ນ້ຳຕານ ເກືອ. ໂດຍ ໂດຍ ໂດຍ. ເຮົາໄປຢ້ຽມຢາມວັດເພິ່ນກ່ອນທ່ານຜູ້ຊົມເນາະ. ໝູ່ບ້ານທາດ ເປັນບ້ານຄົນລາວເທິງຫັ້ນແຫຼະເນາະທ່ານຜູ້ຊົມ ຫຼືເອີ້ນໜຶ່ງວ່າຊົນເຜົ່າກະໂຊ ຖືຜີ ແຕ່ວ່າມີວັດ ບ້ານນີ້ກໍແປກອີກຢ່າງໜຶ່ງເນາະ ສະແດງວ່າຜີກໍຖືເນາະ ພຸດກໍຖື ເພິ່ນວ່າ ແຕ່ກໍບໍ່ໄດ້ຖິ້ມຜີ ຖືພຸດນຳກໍບໍ່ໄດ້ຖິ້ມຜີເນາະ. ບັນພະບຸລຸດແຕ່ເກົ່າແຕ່ກີ້ເດ້ ກໍຊິວ່າແນວນັ້ນແຫຼະທ່ານຜູ້ຊົມ. ໂອ້ ມີຄູບາຢູ່ບໍ່ລະເນາະ? ຮະ ມີເນາະ. ອັນນີ້ເປັນວັດເນາະທ່ານຜູ້ຊົມ ອັນນີ້ເປັນກຸຕິ ຄືວ່າບ້ານເພິ່ນນີ້ເປັນບ້ານລາວເທິງ ນັບຖືຜີຢູ່ເນາະ ແຕ່ວ່າເພິ່ນຈະປ່ຽນມານັບຖືພຸດແລ້ວ. ເລີ່ມ ມີວັດວາອາຮາມເດ້ ເຂດນີ້ມີແຕ່ບ້ານນີ້ແຫຼະ. ເຂົ້າໃຈວ່າຄຳວ່າບ້ານທາດນີ້ມັນເກີດຈາກທາດເລີຍ ບ້ານມີທາດ. ວັດເພິ່ນກະກຸຕິ ກຸຕິໄມ້ກໍຍັງຢູ່ເນາະ ຍັງມີຢູ່ໃດ໋ທ່ານຜູ້ຊົມ. ໂອ້ ໄມ້ນີ້ຂະໜາດຈະເປັນໄມ້ພວກໄມ້ດູ່ໄມ້ແດງ ເສົາກຸຕິ. ນີ້ ເພິ່ນຕຳ ຈັກຊິເອີ້ນວ່າໃດດີເນາະທ່ານຜູ້ຊົມ. ເພິ່ນຕຳໂປ່ງ ໂປ່ງ ຕອນແລງມາ 6 ໂມງກໍຕຳ 6 ໂມງແລງ 6 ໂມງເຊົ້ານີ້ແມ່ນໄດ້ຕຳໂປ່ງ. ໂອ້ຍ ແມ່ນຂະຍຸງບໍ່ທ່ານຜູ້ຊົມ? ເບິ່ງຈາກລາຍແລ້ວ ຖ້າບໍ່ແມ່ນໄມ້ຂະຍຸງກໍໄມ້ດູ່ ໄມ້ດູ່. ໂອ້ຍ ອັນນີ້ໄມ້ຂະຍຸງແຫຼະ ອັນນີ້ ນີ້ໄມ້ຂະຍຸງ ໄມ້ຂະຍຸງລອຍແລ້ວນີ້ທ່ານຜູ້ຊົມນີ້ ໄມ້ພະຍຸງຫັ້ນນະເນາະ. ນີ້ກໍບ່ອນເພິ່ນຕີກອງຕີຫຍັງ ຕີກອງຕີຄ້ອງ. ບໍ່ເອົາຂຶ້ນໄວ້ເທິງກຸຕິເນາະ ໄວ້ຢູ່ທີ່ລ່າງ. ພຸ້ນກໍໜ້າຈະເປັນຫໍແຈກ. ທາດກະດູກ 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 ທາດພະຄູ ກິມ. ໂອ້ຍ ກິນບໍ່? ກິມ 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 ພະຄູກິມ. ນາງຫຍັງອັນ? ຫຶ? ນາງລິທິລວງບໍ່? ບໍ່ ອັນນັ້ນທີ່ ລ່ວງລັບມັນເດ້ ລ່ວງລັບ ລ່ວງລັບ ທີ່ລ່ວງລັບໄປເດືອນຫັ້ນນະ. ນະ ທີ່ລ່ວງລັບໄປໃນເດືອນ ແຮມ ໃນເດືອນຫຍັງ? ແຮມຫຍັງ? 6 ຄ່ຳ 6 ຄ່ຳ 6 ຄ່ຳ ວັນສຸກ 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 ພ.ສ. ພ.ສ. ຫຍັງ? 2547. ໂອ້ຍ ຊິຂຽນ ເອົ້າ ເດຊັ້ນນະ ໂຕລາວລະຫະ ແມ່ນບໍ່? 25 ເດ້ຫັ້ນນະ ເຂົາກໍ 2547 ຜູ້ທີ່ມາພິມຂຽນໂຕນີ້ກໍຊິເຮັດໃຫ້ງາມໆ ເປັນລະອຽດກໍບໍ່ເນາະ. ເອົາ ດັ່ງເດີມ ອັນນີ້ບໍ່? ພາສາລາວເດີມບໍ່ນີ້? ເອົາແລ້ວ ເລກລາວເຫັນບໍ່? ໂອ້ 2547 ແລ້ວ ແລ້ວ. ຕົ້ນສົ້ມໂອບໍ່ນີ້ເຮີ້ຍ ໄປທາງກຽນ ໃນເສັ້ນທາງທ່ານຜູ້ຊົມ ເບິ່ງຮາກໄມ້ໄປ. ທາງແຕ່ກ່ອນມັນທາງຄວາຍເດ້ ບໍ່ແມ່ນທາງຄົນ ທາງຄວາຍ ຍ່າງ ຄົນຍ່າງຢູ່ ແຕ່ວ່າທາງຄວາຍ ຈະລຸກລົງເບິ່ງດູຕົ້ນໄມ້ນີ້ ຕົ້ນໄມ້ ຕົ້ນໄມ້ກໍເນາະ ເກົ່າແກ່ສ່ຳໃດເນາະ ຈົນວ່າຮາກເພິ່ນ ກົກໝາກຫຍັງ ໝາກຕອງແມ່ນບໍ່? ຄືຢູ່ ທາງສະໄໝກ່ອນນີ້ໜ້າຈະເປັນທາງກວຽນເນາະ ທາງກວຽນ ທາງຄວາຍ. ໂອ້ ໂອ້ ໄປໃສນີ້ ໄປເຮັດດອງບໍ່? ເອົາ ບໍ່ຮູ້ ຄື ຫຼີກລົດເພິ່ນແດ່ ຫຼີກລົດເພິ່ນແດ່. ໂອ້ ຕິດຜູ້ບ່າວແລ້ວ ເຮົາເບິ່ງນະ ຕິດຜູ້ບ່າວແລ້ວນະ. ໂອ້ ສຽງລົດລາວດັງຂະໜາດ ຢາກຄືນ້ຳເຊາະເນາະ. ກົກໝາກຕອງນີ້ໄດ໋. ແມ່ນ ກົກໝາກຕອງ ກົກໝາກຕອງປ່າ ອາຍຸຫຼາຍຮ້ອຍປີເນາະ. ເບິ່ງຮາກແມ່ເນາະ. ສະແດງວ່າແຕ່ກ່ອນນີ້ດິນອົມໝົດແລ້ວ ແລ້ວທີນີ້ມັນເຊາະ ທ່ຽວຈົນທາງຫຼຸບ ທ່ຽວຈົນທາງເປັນຫ້ອມ ຄືເພິ່ນເວົ້າເອງ ທ່ຽວມາຫາເຈົ້າຈົນທາງເປັນຫ້ອມ. ເກົ່າແກ່ສ່ຳໃດກໍເບິ່ງເອົາ. ໂອ້ ຕົ້ນຕານນີ້ກໍເນາະທ່ານຜູ້ຊົມ. ໃສ່ເຂົ້າແຕ່ໂລຕັສພຸ້ນເນາະ. ມິນິມາດ ຊຸບເປີມາເກັດໃນຊົນນະບົດ. ໂອ້ ແມ່ຄ້າກໍປົກເບິດລະ ແລ້ວນັ້ນຊິຊື້ນຳໃຜຊະບາດນີ້? ເອົ້າ ໂອ້ ຊິຊື້ນຳໃຜຊະບາດນີ້? ນຳໃຜເປັນພໍ່ຄ້າ? ເຈົ້າຫໍ? ເຈົ້າເປັນພໍ່ຄ້າມາດົນແລ້ວບໍ? ມາດູ ມານີ້ຊິຖາມນີ້ ມາ ມາ. ເພິ່ນຂາຍຂອງ ໃນຊົນນະບົດລາວ. ເຈົ້າມີແຟນບໍ່? ອັນນີ້ຊັ້ນນະ ພັດລົມ. ອັນນີ້ນ້ອງເພິ່ນ ເຈົ້າຂາຍໃຫ້ແມ່ເຈົ້າບໍ່? ຂາຍຂະໜົມເຂົ້າຕົ້ມຫິ້ວ ແບບນີ້ແຫຼະສະໄໝແຕ່ກ່ອນເນາະ. ຕັ້ງຮ້ານຂາຍຂອງແບບນີ້ແຫຼະ ມີຢາສະຫົວ ມີ ຫາເຫັດປວກບໍ່? ເຄື່ອງມາແຕ່ໄທພຸ້ນເດ້ທ່ານຜູ້ຊົມ ຊັນຊິວ ເຄລຍ ຄະນໍ ລົດດີ ຂະໜົມເຂົ້າຕົ້ມ. ຊື້ຫຍັງ? ໂອ້ຍ ໄປຊື້ເສື້ອຜູ. ຢາກໄດ້ຫຍັງລະເອົາໂລດເດີ ມື້ນີ້ຟຣີ. ເອີ ຂາຍໃຈດີບັດນີ້. ເອີ ພໍ່ຄ້າ ແມ່ເພິ່ນບໍ່ຢູ່ ເອົາໂລດ. ອັນຈັກພັນນະ? ຢາສະຫົວ 1,000 ບໍ່? ໂອ້. ອັນນີ້ເກັບ ອຸດໜູນ ອຸດໜູນ ອຸດໜູນ. ເອົາມາລອງກິນເບິ່ງເຮີ້ຍ. ອຸດໜູນເຊເວັ່ນ. 2,000 ເງິນ. 2,000 ເງິນ. ອຸດໜູນເຊເວັ່ນ. 2,000 ເງິນເນາະ. ຮ້ານນ້ອຍໆ ຢູ່ໃນບ້ານທາດພີ່ນ້ອງ. ໂອ້ ບັດຍາມເພິ່ນປິດ ເພິ່ນກໍດຽວນີ້ເລີຍ. ເອີ ຮູດ ຮູດ. ນີ້ເຫັນບໍ່ ຮູດ ປິດ ປິດ. ມ່ານຮູດ ມ່ານຮູດ. ເອີ ມ່ານຮູດ ມ່ານຮູດ. ຮ້ານຍັງບໍ່ທັນ ສົມບູນເນາະ. ຍັງບໍ່ທັນ. ຄັນວ່າເປີດຮ້ານກໍເປີດແລ້ວເດີ. ແນວນີ້ແຫຼະທ່ານຜູ້ຊົມ. ປິດໄດ້. ເອີ ຄັກເນາະ. ເອີ ເຫັນແລ້ວເພິ່ນກໍປົດຝາກັ້ງລົງ. ເອົາໃໝ່ດູ ເອົາໃໝ່ດູ. ຮະ? ຮູດມາໃໝ່ດູ. ເອົານີ້ ເວລາເພິ່ນຊິປິດຮ້ານນີ້ ປິດຮ້ານ ປິດຮ້ານ. ເຮັດຈັ່ງໃດປິດຮ້ານ? ຈຶບ. ອັນນີ້ກໍເອົາລົງ. ເອົາລົງ ອັນນີ້ກໍເອົາລົງ. ບັດເປີດຮ້ານເຮັດຊະ. ເປີດຮ້ານກໍແມ່ນດຶງມານີ້ ກົດຣີໂມດໄດ໋ ກົດຣີໂມດນີ້ ເຫັນບໍ່? ແນ່ ເຫັນບໍ່? ໂອ້ ປະຕູເລື່ອນເນາະ. ປະຕູເລື່ອນ. ຄັກໆໆ. ໄດ້ບັນຍາກາດດີ. ແຊບຢູ່ບໍ່ຂະໜົມນີ້? ແຊບບໍ່ລະ? ແຊບບໍ່? ບໍ່ຮູ້ ແມ່ບໍ່ໄດ້ໃຫ້ກິນຈັກເທື່ອຫວາ? ແມ່ເພິ່ນບໍ່ໃຫ້ກິນ. ແຊບໄດ້. ໂອ້ ເອົາ ເອົາ ອັນ ມີໄກ່ມີໝີ່ຄົບໄດ້. ແຮງໄດ້ຈັກພັນ? ເອົາສອງ ເອົາ ໂຕນີ້ມັນຂາດແລ້ວເດ້ ກໍ 2,000 ບໍ່? ໝໍຈ້ອຍແລ້ວມັກກິນແຮງ. ໂອ້ ມັນຂາດແລ້ວກໍຍັງ 2,000. ຈັກກ້ອນນີ້ 2,000 ນີ້? ຫ້າກ້ອນ. ກ້ອນດຽວ. 5,000 ບາດນີ້. ກ້ອນດຽວ 5,000. ບໍ່ມີ ບໍ່ ກະດຽວ. ອັນນີ້ເທົ່າໃດລະ? 1,000. 1,000. ໂອ້ ໂຕນີ້ຫັກເລີຍ. ເອົາໂຕໃໝ່ ເອົາໂຕໃໝ່. ເອົາ ເອົາ ກິນນົມງົວ. ອຸດໜູນ. ເອົາຖົງໜຶ່ງເດີ. ກິນນົມງົວມັນຈະຂີ້ດື້. ຫຍ້ຳບໍ່ດຽວນີ້? ເອົ້າ ຫຍ້ຳໄດ້ເວີຍ. ໂອ້ ບໍ່ ແຮກ ມີແຮກມີແລ້ວ. ເອົ້າ ເຂົາບໍ່ໄດ້ໃຫ້ ເຂົາບໍ່ໄດ້ໃຫ້ອົມເດ້ເນາະ ເຂົາໃຫ້ຫຍ້ຳເດ້. ບໍ່ ດຽວກິນໝົດຫຼາຍບໍ່? ເອີ ຫຍ້ຳກອກໆໆ ມື້ດຽວມັນກໍໝົດ. ອົມເດ້ ມັນນຸ້ມໆ ຫຍ້ຳກິນໄດ້ເນາະ. ໂອ້ ພວກເຮົາກໍມາອຸດໜູນຊ່ອຍນ້ອງເພິ່ນທ່ານຜູ້ຊົມ. ນີ້ເຫັນບໍ່? ຫຼັງຈາກທີ່ຢູ່ຫັ້ນເປັນຮ້ານຂາຍເຄື່ອງແມ່ນບໍ່? ອັນນີ້ກໍເປັນຄົວ ເຮືອນຄົວ. ອັນນີ້ 1,000 ເດີທ່ານຜູ້ຊົມ 1,000 ກີບ. ໄວ້ສະເພາະຮັບໃຊ້ຢູ່ໃນ ສາມາດມາຊື້ ມີໄຂ່ ມີໝີ່ ມີນົມ ນ້ຳ ນ້ຳ. ໂຕະບໍ່ເຝົ້າຮ້ານ ແມ່ໄປໃສ? ຊັກຫົວ ພໍແກ້ໄຂ. ຫາເຫັດບໍ່? ບໍ່ມີເອື້ອຍ ບໍ່ມີອ້າຍບໍ່? ບໍ່ມີເອື້ອຍບໍ່? ບໍ່ມີເນາະ. ແມ່ນບໍ່? ເວລາອັດປະຕູ ຄືບ່າວເຮັດມື້ກີ້ນີ້ບໍ່? ມີບໍ່ຄົນນອນເຝົ້າຢູ່ລະກາງຄືນ ມີບໍ່? ບໍ່ມີ. ເອົາເຄື່ອງຜູ້ນີ້ເດ້ ເອົາຂຶ້ນເຮືອນ. ໂອ້ ແນວນັ້ນເນາະ. ນີ້ກະປຸກເງິນເພິ່ນທ່ານຜູ້ຊົມ. ໂອ້ ນາງນ້ອຍຢ້ານລະ. ເປັນຊຸບເປີມາເກັດໃນຮ້ານ ຫຼືວ່າຮ້ານຄ້າປະຈຳໝູ່ບ້ານທ່ານຜູ້ຊົມເນາະ. ພໍໄດ້ຂາຍລ້ຽງຄອບຄົວ ລົງທຶນນ້ອຍໆ ເພິ່ນວ່າບໍ່ໄດ້ເຮັດໃຫຍ່. ຄັນວ່າຂາຍດີ ຂາຍດິບຂາຍດີ ມື້ໜ້າກໍເປີດຮ້ານຕື່ມອີກ. ຄັນຂາຍບໍ່ດີກໍຖືວ່າໄປຂາຍແນວໃໝ່ອີກ. ໂອ້ ມຸມນີ້ກໍງາມເນາະ. ຕົ້ນພ້າວເພິ່ນບໍ່ຍອມຕັດເນາະ ມັນຢູ່ໃກ້ເຮືອນເນາະ. ໂອ້ ເຮົາຢ້ານແລ້ວ ແຕ່ວ່າໂຕຕັດກໍຕັດແລ້ວທ່ານຜູ້ຊົມ ກອງອຶກທຶກອຶກນອງ. ສະແດງວ່າແຕ່ກີ້ແຕ່ກ່ອນນີ້ແມ່ນຕົ້ນພ້າວນີ້ຫຼາຍອີ່ຫຼີ ນີ້ເພິ່ນຕັດນີ້ກະ ທ່ອນມັນກອງອຶກທຶກອຶກນອງ. ເປັນບ້ານດັ້ງເດີມເກົ່າແກ່ເນາະທ່ານຜູ້ຊົມເນາະ ແຕ່ວ່າມີການຍົກລະດັບພັດທະນາທາງດ້ານຄອບຄົວແດ່ແລ້ວ ປະມານໜຶ່ງ ສ່ວນປະມານໜຶ່ງກໍຍັງຢູ່ຄືເກົ່າ. ມາເບິ່ງກົງເຕີ ໂອ້ ເປັນດິຈິຕອນໝົດແລ້ວ ກົງເຕີນະ ລຸ້ນໃໝ່ແລ້ວເນາະ. ໂອ້ ມາແຕ່ໄຮ່ແຕ່ສວນ ມາແຕ່ນາບໍ່? ມາແຕ່ກະ ໂອ້ ໂດຍ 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 ຄ່ຳລອຍຄ້ອຍຄ່ຳຍັງແລ້ວ ກັບມາເຮືອນມາຊານແລ້ວ ເຮັດຕະກ້າແລ້ວທ່ານຜູ້ຊົມ. ບາງບ້ານກໍດຳແລ້ວເດ້ ບາງບ້ານກໍຍັງຕົກກ້າຢູ່ເນາະ. ບ້ານທາດ ເມືອງຍົມມະລາດ ແຂວງຄຳມ່ວນທ່ານຜູ້ຊົມ. ໂອ້ ຊຸດນີ້ເຮົາກໍອອກມາຖືວ່າດົນເຕີບ ຕັ້ງແຕ່ມາເປັນຈິດອາສາເນາະ ຢູ່ທີ່ເມືອງຍົມມະລາດນີ້ແຫຼະ ບ່າວຈ້ອຍກະ ແລ້ວກໍຕໍ່ຍາວຖ່າຍທຳຄລິບໃຫ້ທ່ານຜູ້ຊົມໄດ້ຮັບຊົມແຕ່ລະບ້ານແຕ່ລະເມືອງຂອງແຂວງຄຳມ່ວນເນາະ. ເຮົາຍັງຊິຂຶ້ນນ້ຳເທີນພຸ້ນແຫຼະທ່ານຜູ້ຊົມ ຂີ່ເຮືອ 4 ຊົ່ວໂມງ. ຝາກກົດຕິດຕາມໄວ້ເດີທ່ານຜູ້ຊົມ. ຂີ່ເຮືອ 4 ຊົ່ວໂມງໄປຊົມວິຖີຊີວິດຂອງຊົນເຜົ່າໄທຍໍ ບໍ່ແມ່ນຫຍັງນີ້ແຫຼະເພິ່ນວ່າ. ຝາກກົດຕິດຕາມໄວ້ ທາງທີມງານເຮົາຊິພາໄປເລາະໄປຊົມ. ໄປຮ້ານຂະໜົມ ແມ່ຄ້າມັນມາຂາຍເລກ. ມີຕົວເດັດຢູ່ບໍ່? ບໍ່ຮູ້ແຫຼະນີ້ຈ້ະ ມີແຕ່ໝາກມ່ວງຫັ້ນແຫຼະຕົວເດັດ. ອ້າຍຝັນເກັບໄດ້ເງິນເມື່ອຄືນນີ້ ເວົ້າໄປກັບໝູ່ອີ່ຫຼີ ໄປວັດ ໄປກັບໃຜ? ໄປກັບເຈົ້າຫັ້ນແຫຼະ ໄປວັດແລ້ວໄປເອົາເງິນໃບ 20 ບາດ ໃບອີ່ຫຍັງຫັ້ນນະ. ເຈົ້າຝັນຫຍັງ? ໄດ້ໃບ 20 ບາດ ວ່າເຈົ້າຝັນຫຍັງ? ສອງສາມໃບ ແລ້ວກໍໃບດອນລາ 8 ດອນລາ ແປເອົາ ຕີເອົາ 820. ຕ້ອງຖາມແມ່ຄ້າວ່າຝັນຫຍັງເມື່ອຄືນນະ? ບໍ່ຮູ້ ບໍ່ຮູ້ຄວາມຝັນແລ້ວ ຈົບ. ຝັນ ຫຼືວ່າເຂົາແປະໃບທານຫັ້ນນະ. ແລ້ວມີເງິນບາດ ໃບ 20 ບາດ ເອົາແລ້ວ ໃບ 20 ບາດ ປະມານສາມໃບນີ້ແຫຼະທີ່ເອົາຫາ ແລ້ວມີໃບດອນລາໃບດຽວ ແຕ່ໃບ 8 ດອນລາ. ເຮົາລະ ໂອ້ ສອງແປດ 16 ໄດ້ເງິນ ໄລ່ເປັນເງິນເລີຍ. ເລກເພິ່ງລະ 16 ເນາະ. ແມ່ນ. ຈັກຊິຊື້ເລກຫຍັງ ເຮົາກໍບໍ່ຮູ້ແນວຊື້ກັນ. ເບິ່ງ ດຽວເບິ່ງເງິນກ່ອນ ມັນມີເງິນບາດອີ່ຫຼີໃດ ຢູ່ໃນກະເປົານີ້ເດ້ ເຫັນບໍ່ 40 ບາດ ນະ. ພົກເງິນບາດຕິດໂຕ ລະວັງເດີມືເຈົ້າ. ມັນບາດ ມັນບາດ. ຍັງມີເງິນຫຼຽນອີກເດ້ ມຸກຕື່ນໆ ນີ້ມີເງິນຫຼຽນອີກນີ້ ເຫັນບໍ່ນີ້? ໂອ້ ເຫັນບໍ່? ມຸກບໍ່ຮາ ເທົ່າໃດນີ້? ເພື່ອນຄຽດນະ 72 ບາດນີ້ 72 ບາດ. ເອົາແມ່ ຜູ້ໃດ ເຮົາບໍ່ໄດ້ຊື້ເລກ 72 ບາດ. ມາເອົາເລກງູ 72 ອຸດໜູນນ້ອງນະ. ອຸດໜູນນ້ອງນະ. ເອົາແຕ່ 72. ແມ່ນ 72 32 72 32 72 ລະ ເລກງູເຕັມ ເຈັດ ເອົາຫຼັກສີ່ອະ ຈັດເລີຍ ຈັດໄປ. ພາທ່ານຜູ້ຊົມເລາະຊົມ ເລາະທ່ຽວບ້ານທາດເນາະ ກະທົ່ວໝົດແລ້ວທ່ານຜູ້ຊົມ. ເລາະຊົມບ້ານດັ້ງເດີມ ບ້ານເກົ່າແກ່ເນາະ ໃຫ້ເບິ່ງໃຫ້ຊົມທ່ານຜູ້ຊົມ. ກະຊິໄດ້ເດີນທາງອອກຈາກນີ້ ຊິໄດ້ຂຶ້ນໄປນາກາຍເລີຍເດີທ່ານຜູ້ຊົມ ໄປພັກຜ່ອນຢູ່ທີ່ບ້ານຂອງບ່າວຕຽງຄຳພຸ້ນລະທ່ານຜູ້ຊົມ. ພົບກັນໃໝ່ໃນ EP ໜ້າເດີ ສະບາຍດີ.